ຂະເໝນບອກໄທ ໃສວ່າເກັ່ງ ຢາກໄລ່ແຮງງານກຳປູເຈຍກັບບ້ານ, ແຕ່ພໍເຂົາຂົນກັນກັບ ສຳພັດວ່າປິດດ່ານ, ບໍ່ເຫັນວ່າຈະເກັ່ງ, ຢາກບັງຄັບໃຫ້ເຂົາກັບຄືນໄປທຳງານໃຫ້ຄືເກົ່າ. ບໍ່ມີທາງ, ງານນີ້ເຈີໜັກ, ກຳປູເຈຍຕົບໜ້າໄທ. ກາບທັກທາຍສະບາຍດີ FC ທຸກໆທ່ານ, FC ທຸກໆຄົນ. ມື້ນີ້ມາພົບກັບຂ້ອຍໃນຊ່ອງຂ່າວເດັ່ນຂ່າວດັງ. ເລື່ອງລາວຂ່າວສານມື້ນີ້ເກີດຂຶ້ນຢູ່ທີ່ດ່ານສາກົນລະຫວ່າງປະເທດໄທ ແລະ ກັບປະເທດກຳປູເຈຍ ຢູ່ທີ່ດ່ານແຫ່ງໜຶ່ງ ທ່ານຜູ້ຊົມເນາະ. ເລື່ອງລາວມັນເກີດຂຶ້ນໄດ້ແນວໃດ ມັນຈຶ່ງກໍ່ໃຫ້ເກີດການປິດດ່ານ ແລ້ວຄົນກະອັ່ງອໍຢູ່ທາງດ່ານ, ມີຝຣັ່ງຢູ່ທາງດ່ານເບື້ອງກຳປູເຈຍກໍຢາກເຂົ້າມາຝັ່ງໄທ ກະຕໍ່ວ່າຕໍ່ຂານຮ້າຍດ່າໃຫ້ເຈົ້າໜ້າທີ່ຝັ່ງໄທວ່າປິດເຮັດຫຍັງ ວ່າຊັ້ນເດ ເພິ່ນຈະຂ້າມໄປ. ແລ້ວກະມີທາງດ່ານຝັ່ງໄທ ກະມີການຜິດຖຽງທະເລາະວິວາດກັນ, ມີການຕັ້ງກຸ່ມຕັ້ງແກ້ງຂຶ້ນມາ ເພາະວ່າຊາວກຳປູເຈຍຕັດສິນໃຈຖິ້ມງານທີ່ເຮັດຢູ່ເມືອງໄທ ໂລ່ກັບບ້ານເປັນໝື່ນເປັນແສນ. ເອົາລະ ເຖິງແມ່ນວ່າໄທກໍບອກວ່າບໍ່ຢ້ານ ມີແຮງງານລາວໄປສະຕັອກໄວ້ແລ້ວ, ແຕ່ມັນກໍບໍ່ພຽງພໍ. ຖ້າກຳປູເຈຍຂົນກັນອອກໄວວາແບບນີ້ ຈະຫາແຮງງານລາວມາທວງທັນນີ້ ມັນກໍຄົງຈະບໍ່ພຽງພໍ, ຕ້ອງໃຊ້ເວລາ. ແລ້ວຄົນໃດທີ່ເປັນຜູ້ເສຍຫາຍໜັກກັນແນ່? ຄລິບນີ້ມີຄຳຕອບ. ຫຼາຍຄົນ ປະເທດໄທເນາະ ພີ່ນ້ອງທາງຝັ່ງໄທກໍຫຼາຍຄົນ ຜູ້ທີ່ບໍ່ເຄີຍມອງເຖິງເຈົ້າຂອງທຸລະກິດ, ເຈົ້າຂອງທຸລະກິດ ເຈົ້າຂອງກິດຈະການຈະຄິດແນວໜຶ່ງ, ຈະຢ້ານ ຈະກົວ ຈະຕົກອົກຕົກໃຈ. ແຕ່ກັບປະຊາຊົນໄທຕາດຳໆທົ່ວໄປກໍບອກດີອົກດີໃຈ ໄລ່ມັນກັບ, ມັນມາຢູ່ບ້ານເຮົາແຫຼະ. ເຄີຍເວົ້າແບບນີ້ ບໍ່ແມ່ນແຕ່ສະເພາະກັບແຮງງານກຳປູເຈຍ. ມີຄົນໄທຫຼາຍຄົນດູໝິ່ນດູຖູກ ໄລ່ແຮງງານລາວ, ໄລ່ແຮງງານກຳປູເຈຍ, ໄລ່ແຮງງານພະມ້າກັບໄປ, ໂດຍສະເພາະຄືໄລ່ແຮງງານລາວໃຫ້ໄປເຮັດວຽກ, ຄືບໍ່ໄປເຮັດວຽກຢູ່ກັບຫວຽດນາມ, ຄືວ່າຮັກຫວຽດນາມ ເອົາເປັນພີ່ເປັນນ້ອງ ເປັນສ່ຽວເປັນສະຫາຍກັນ ຕາຍແທນກັນໄດ້ ວ່າຊັ້ນເດ. ເຈົ້າຍັງບໍ່ຮູ້ໃນມຸມມອງຂອງນັກທຸລະກິດແລ້ວ, ປະເທດໄທນີ້ລະແມ່ນຂາດແຮງງານ. ຄັນຖ້າກໍລະນີວ່າໄທບໍ່ຂາດແຮງງານນະ, ຂະເໝນໜີກັບບ້ານ, ເປັນຫຍັງຕ້ອງປະກາດເອົາແຮງງານລາວຕັ້ງ 2 ລ້ານກວ່າຄົນ? ປະກາດເອົາເພື່ອຫຍັງ? ໄອ້ພວກຊື່ວ່າເຕ້ອາຊີວົກ ເຕ້ອາຊີວາ ພະຍາຍາມໄປບຸກລຸກແຮງງານຕ່າງດ້າວ ໃຫ້ມັນໄລ່ໜີມັນກັບບ້ານ ບໍ່ໃຫ້ມັນໄປຫາກິນຢູ່ປະເທດໄທ. ມຶງມີປັນຍາບໍ່ ທີ່ຈະເຂົ້າໄປເຮັດວຽກຢູ່ໂຮງງານນະ? ມຶງຄົນດຽວເຮັດແທນເປັນຮ້ອຍເປັນພັນຄົນໄດ້ບໍ່? ຕ້ອງໃຊ້ສະໝອງຄິດ. ບໍ່ແມ່ນວ່າແຮງງານເຫຼົ່ານັ້ນໜີກັບປະເທດແລ້ວ ເຂົາຈະຕາຍທັນທີ, ບໍ່ມີທາງ. ເຂົາມາທຳງານຢູ່ປະເທດໄທນະ ເປັນບໍ່ຈັກກີ່ປີ ເຂົາມີເງິນເກັບ ຊື້ດິນຊື້ດອນຕອນຫຍ້າ ເຮັດໄຮ່ເຮັດສວນໄວ້ແລ້ວ, ປຸກເຮືອນຊານບ້ານຊ່ອງໄວ້ແລ້ວ ຫຼາຍຄົນນະ. ເຂົາກັບໄປ ເຂົາກໍໃຊ້ເງິນເກົ່າທີ່ຫາມາ ແລະ ເຂົາກໍໄປເຮັດວຽກຢູ່ໃນປະເທດເຂົາທີ່ຮອງຮັບເອົາໄວ້. ເຖິງວ່າເງິນເດືອນນ້ອຍ ມັນກໍໄດ້ທຸກເດືອນ. ແລ້ວຜູ້ທີ່ຈະເຈັບໜັກທີ່ສຸດຄືໃຜ? ຄືຜູ້ທີ່ປະກອບການທີ່ເປັນບໍລິສັດຂອງຄົນໄທ. ຂາດແຮງງານເປັນຮ້ອຍເປັນພັນ, ເງິນນະມັນນັບເປັນວິນາທີທີ່ຈະສູນເສຍໄປ. ຜູ້ທີ່ຈະເຈັ້ງຄືຜູ້ທີ່ປະກອບການແຮງງານ ເຈົ້າຂອງຄົນໄທ. ຢາກໃຫ້ໄປເຫັນຄລິບນີ້ຢູ່ທີ່ໜ້າດ່ານ, ມີການປະທະຄາລົມຄົມຄາຍກັນລະຫວ່າງຄົນກຳປູເຈຍກັບເຈົ້າໜ້າທີ່ຝັ່ງໄທ ແລ້ວຈຶ່ງມາພໍ້ກັນໃນຊ່ວງຕໍ່ໄປກໍແລ້ວກັນ. ກໍນອນຕົງນີ້ ນອນຕົງນີ້ ຖ້າໄມ່ໃຫ້ໄປ ຖ້າໄມ່ໃຫ້ໄປກໍນອນຕົງນີ້ ฉี່ຕົງນີ້ ໄມ່ໄປໄຫນທັງນັ້ນ ໄມ່ໄປໄຫນທັງນັ້ນ ຕ້ອງໄດ້ເປີດບ້ານ ເປີດບ້ານເດ້ ໃຫ້ພວກເຂົາໄປ ໃຫ້ພວກເຂົາໄປຢ່າງນີ້ ຕົວໂຍມໄມ່ກັບແລ້ວ ຕົວໂຍມຈະຍອມຕົວເອງກໍບອກວ່າຍອມກັບບ້ານ ຕົວໂຍມໄມ່ຢູ່ ໄມ່ຢາກຢູ່ປະເທດໄທ ຢູ່ທຳອະໄລອີກ? ຂະໜາດແຕ່ໜູອະ ຝາກລູກ ຝາກເງິນໃຫ້ລູກໃຊ້ ແລ້ວກໍຝາກໄມ່ໄດ້ ໂອເຄ ແຕ່ໜູຢູ່ທຳໄມ? ໜູໄປທຳງານປະເທດໜູດີກວ່າ. ມາສູ່ຄື ຈະມາເຫັນແຕ່ເຈັບແກ່ຢູ່ພາຍສະຫຼອ ເອົາ ເຈົ້າໜ້າທີ່ ຊ່ວຍຕາມໜ້ານ້ອງດຸກເດີ ບັກໂອນີ້ ທາງຂະໜົມທີ່ຂອງບັກໂອນີ້ ຍັງບໍ່ເຫັນແຕ່ເຈັບແກ່ແຕ່ ແລ້ວຕົກລົງວ່າຍັງໄງ? ທາງຝັ່ງໄທຫຼືຝັ່ງຂະເໝນໄມ່ໃຫ້ອອກ? ຕົກລົງວ່າຍັງໄງ? ເຂົາບອກວ່າຝັ່ງໄທໄມ່ໃຫ້ອອກ ໃຊ່ ກໍບອກຝັ່ງໄທໄມ່ໃຫ້ອອກ ແລ້ວຕົກລົງວ່າຍັງໄງ? ຂະເໝນໄມ່ໃຫ້ອອກ ຫຼືຝັ່ງໄທໄມ່ໃຫ້ອອກ? ຄົນຕົວເລັກໆ ຢາກກັບບ້ານອະ ໄມ່ໃຫ້ກັບ ເຮົາແຄ່ຢາກກັບບ້ານເຮົາ. พี่ถามหน่อย ເຫັນບອກວ່າໃນໂຊຊຽວຝັ່ງກຳປູເຈຍບອກວ່າວັນນີ້ດ່ານເປີດເນາະ ເປີດ ເມື່ອກີ້ເຂົາມາບອກ ເມື່ອກີ້ຄົນກຳປູເຈຍມາບອກເມື່ອກີ້ ຕມ ຝັ່ງໄທເປີດໃຫ້ ແຕ່ພູດຈິງ ຝັ່ງນີ້ພູດຈິງ ຝັ່ງລູກອອກ ເຂົາມາບອກວ່າຝັ່ງໄທເປີດໃຫ້ກ່ອນ ເພິ່ງຈະຝັ່ງຂະເໝນເປີດໃຫ້ ທີນີ້ ໂທດນະຄັບ ໂທດນະຄັບ ເດັກຕົວເລັກໆ ຕົວນ້ອຍໆ ອະ ໄມ່ຮູ້ຈະຢູ່ຍັງໄງ ພວກຄົນກໍໄມ່ລົງເໝືອນກັນ ຖອຍ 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 ຖອຍ. ເຂົ້າໃຈຫຼືຍັງ? ເຫັນຄລິບນີ້ແລ້ວພວກເຈົ້າເຂົ້າໃຈຫຼືຍັງ? ການທີ່ພວກເຈົ້າດູໝິ່ນດູຖູກແຮງງານເຂົາ, ໄລ່ເຂົາກັບບ້ານ, ຢ່າຄິດວ່າເຂົາບໍ່ກ້າກັບບ້ານ. ຄົນເຮົາມັນມີສັກສີຄືກັນ. ຄົນໄທຢ່າຄິດວ່າປະເທດຂອງຕົນເອງໃຫຍ່ ແລະ ກະຈະເລີນກວ່າ ແລ້ວຈະດູໝິ່ນດູຖູກເນາະ. ປະຕິເສດບໍ່ໄດ້ເລີຍ, ຖ້າພວກເຈົ້າເຂົ້າໄປຢູ່ໃນຢູທູບແລ້ວຂຽນ ດູໝິ່ນດູຖູກທັງຄົນລາວ, ດູໝິ່ນດູຖູກທັງຄົນກຳປູເຈຍ, ທັງພະມ້າ, ກ່າວຫາຕ່າງໆນານາ, ພະຍາຍາມໄລ່ແຮງງານເຫຼົ່ານີ້ກັບບ້ານ. ບາດເຂົາຈະກັບ, ເປັນຫຍັງເຈົ້າໜ້າທີ່ຝັ່ງໄທຈຶ່ງບໍ່ຍອມປ່ອຍເປີດດ່ານ? ແລ້ວມາຫາຂໍ້ອ້າງວ່າຂະເໝນບໍ່ເປີດ, ຂະເໝນບໍ່ເປີດ, ແລ້ວຂະເໝນບໍ່ເປີດມັນກ່ຽວຫຍັງກັບແຮງງານເຫຼົ່ານີ້? ແຮງງານເຫຼົ່ານີ້ເປັນປະຊາຊົນຄົນກຳປູເຈຍ. ເຈົ້າບໍ່ຢາກໃຫ້ເຂົາຢູ່ແລ້ວນະ, ຄືເຫັນຊ່ອງຢູທູບເບີເຮັດຕ່າງໆນານາໄລ່ເຂົາໜີ. ບາດເຂົາໜີມາ ກໍເຈົ້າກໍເປີດຕິ. ອັນສ່ວນກຳປູເຈຍຈະເປີດບໍ່ເປີດ ມັນເປັນເລື່ອງຂອງເຂົາ, ຄົນຂອງເຂົາ. ເຈົ້າພຽງແຕ່ເປີດໃຫ້ເຂົາອອກຈາກປະເທດເຈົ້າແໝ, ຖ້າເຈົ້າບໍ່ມັກເຂົານະ, ຖ້າເຈົ້າບໍ່ຢາກໃຫ້ເຂົາຢູ່ນະ, ກໍເປີດໄລ່ເຂົາໜີ. ສ່ວນກຳປູເຈຍຈະເປີດຮັບບໍ່ຮັບກໍເລື່ອງຂອງເຂົາ, ປ່ອຍມັນໄວ້ກອງກາງຫັ້ນ. ເຈົ້າປິດປະຕູບໍ່ໃຫ້ເຂົາເຂົ້າດ່ານບ້ານເຈົ້າແລ້ວກໍແລ້ວ. ຈົບທະແມ. ຕາຍກໍໃຫ້ເຂົາຕາຍຢູ່ບ້ານເຂົາພຸ້ນຊັ້ນຕົວະ. ແຕ່ເປັນຫຍັງຈຶ່ງບໍ່ຍອມເປີດ? ຢາກຜັກດັນໃຫ້ເຂົາກັບໄປຢູ່ໂຮງງານເກົ່າ, ເພາະຢ້ານໂຮງງານລົ້ມລະລາຍ ເພາະບໍ່ມີກຳມະກອນຢູ່ນັ້ນເອງ. ເນາະ, ຄຳຕອບງ່າຍໆຄືແບບນີ້. ເພາະສະນັ້ນນະ, ຄົນໄທບາງຄົນຢ່າສູ່ປາກດີກໍແລ້ວກັນ. ການທີ່ຂາດແຮງງານນະ ກໍຄືທຸລະກິດລົ້ມລະລາຍ, ແລ້ວພວກເຈົ້າສາມາດໄປໃຊ້ເງິນແທນບໍລິສັດເຂົາບໍ່? ບໍ່ມີ. ເພາະສະນັ້ນ ຜູ້ທີ່ຕົກລະກຳລຳບາກກໍຄືເຈົ້າຂອງກິດຈະການ ໂຮງຈັກໂຮງງານຕ່າງໆ. ເພາະສະນັ້ນ ປະຊາຊົນຄົນທຳມະດາ ຢ່າສູ່ປາກດີ, ຢ່າສູ່ສອດຮູ້ສອດເຫັນວ່າຕົນເອງສະຫຼາດ. ປະເທດໄທຂາດແຮງງານ ຈຶ່ງມາເຊັນສັນຍາກັບປະເທດອ້ອມຂ້າງເພື່ອນຳແຮງງານເຂົ້າໄປ. ຄັນກໍລະນີວ່າແຮງງານຢູ່ໃນປະເທດຫຼາຍແລ້ວ, ລົ້ນແລ້ວ, ບໍ່ຈຳເປັນຕ້ອງຮັບ, ເຂົາກໍບໍ່ໄປ. ມັນກໍສ່ຳນັ້ນ, ຄັນມີຄົນຮັບ, ຄົນກໍຕ້ອງໄປເຮັດວຽກ. ອັນນີ້ຄົນໄທນະ, ພວກທີ່ປາກດີມາເຮັດຊ່ອງຢູທູບຕ່າງໆນີ້, ຕໍ່ວ່າຕໍ່ຂານແຮງງານຕ່າງປະເທດນະ, ໂຕສຳພັດວ່າກຽດຄ້ານ, ບໍ່ຍອມເຮັດວຽກເຫຼົ່ານີ້, ແລ້ວມັນຈຶ່ງເຮັດໃຫ້ໂຮງງານຕ່າງໆຂາດແຮງງານ. ເລື່ອງລາວເຫຼົ່ານີ້ຈະເປັນແນວໃດຕໍ່ໄປ, ເຮົາຕ້ອງຕິດຕາມຍາວ ວ່າຈະມີຄົນກັບບ້ານເພີ່ມຫຼືບໍ່. ແຮງງານລາວສ່ວນໃຫຍ່ເຂົາກໍບໍ່ເລືອກໄປໄທແລ້ວ, ຜູ້ທີ່ມີທາງເລືອກ, ເພາະລັດຖະບານໄດ້ເຊັນສັນຍາກັບຍີ່ປຸ່ນ, ເກົາຫຼີ, ອອສເຕຣເລຍເປັນທີ່ລຽບຮ້ອຍ, ເຂົາກໍຕ້ອງເລືອກໄປໝ່ອງທີ່ມັນດີກວ່ານີ້. ສ່ວນທີ່ໄປກໍເປັນສ່ວນຄົນທີ່ຄ່ອນຂ້າງວ່າຢູ່ບ້ານນອກຄອກນາ, ຄົນທີ່ບໍ່ມີທາງເລືອກ, ຄົນທີ່ບໍ່ມີກຳລັງຊັບທີ່ຈະໄປຕ່າງປະເທດ, ກໍເລີຍເລືອກເອົາໄປເອົາເງິນນັ້ນບໍ່ດອກຕອກແຕກສ່ຳນັ້ນ. ເອົາ, ຄລິບນີ້ຂໍຝາກຝັງເອົາໄວ້ສ່ຳນີ້. ຝາກຝັງພີ່ນ້ອງທັງຊາວໄທ, ຊາວລາວ, ຊາວກຳປູເຈຍ ເຫັນຄລິບນີ້ມີຄຳຄິດຄຳເຫັນຄືແນວໃດ, ສົ່ງຂ່າວມາ. ພົບກັນໃໝ່ໃນຄລິບໜ້າ. ສຳລັບຄລິບນີ້ຂໍກ່າວຄຳວ່າສະບາຍດີ.